ຊ່ວຍໄມ່ໄດ້ ຊ່ວຍໄມ່ໄດ້ອີກແລ້ວ ໃຈເມື່ອເທີດູດຂະໜາດນີ້. ສະບາຍດີຈ້າພີ່ນ້ອງ ສະຫວັດດີຄ່ະ. ຕົ້ນໄມ້ຂອງເຈມາງາມໃສ່ເກົາຫຼີນະຄະ ເຄຍຂອງຍັງບໍ່ທັນໄດ້ແລ້ວ. ສ່ວນນີ້ຮອຍເຂົາເຈົ້າສີດສີນີ້ ເຮົາກະເຄຍໃໝ່ ເຄຍໃໝ່ ຕົວທີ່ມັນດຳນີ້ບໍ່ເປັນຫຍັງດອກ ເພາະເພິ່ນສີດສີ ວ່າເຮົາເອົາສີດຳ ງາມຄືເກົ່າຄ່ະ. ຍັງເຄຍຄວາມສະອາດຍັງບໍ່ທັນໄດ້ແລ້ວຄັກ. ຕື່ນມາກໍຈະທຳກັບຂ້າວກິນຈ້າ. ມື້ນີ້ເຮົາຈະແກງໜໍ່ໄມ້ ສະດວກສະບາຍພີ່ນ້ອງເອີຍ. ແບບນີ້ນະ ຄວາມວ່າເຢັນ ເຢັນພ້ອມເດ້ ເພາະວ່າມັນສູງເດ້ພຸ້ນ ເຮົາເຮັດສູງ ສະດວກສະບາຍ. ຫ້ອງນ້ຳຂ້າງນອກ ເວລາເຮັດກິນກໍເຮັດຄົວນອກກໍໄດ້ ເຮັດກິນແລ້ວກໍບໍ່ຕ້ອງເປື້ອນໃນ ເຮັດກິນແລ້ວກໍມານັ່ງກິນນີ້ໃກ້ໆ ບໍ່ຕ້ອງເປື້ອນເຮືອນ ໝິ່ນເຮືອນຂ້າງໃນ. ແບບນີ້ສະດວກສະບາຍຈ້າພີ່ນ້ອງຈ້າ. ສົມກັບຄວາມຝັນຢາກເຮັດອັນນີ້ ຫ້ອງນ້ຳຂ້າງນອກເຮົານະຄະ ຈະໄດ້ແບບ ກະລ້າງມື້ວານນີ້ເປື້ອນອີກແລ້ວ ກະລ້າງມື້ວານເປື້ອນອີກແລ້ວ. ບາດນີ້ກໍຊິບໍ່ຄ່ອຍເປື້ອນແລ້ວ ເພາະເຮົາບໍ່ໄດ້ຢຽບຂີ້ດິນເຂົ້າໄປ ເຮົາຢຽບຂີ້ຫີນເດ້ ສະດວກສະບາຍ. ອາດຈະໄດ້ໃຊ້ຄົວນອກພີ່ນ້ອງ ເພາະວ່າມີບ່ອນໂຕະນັ່ງກິນເຂົ້າເດ້. ວັນນີ້ນາງໜຶ້ງເຂົ້າໜຽວນະຄະ ນາງຈະກິນເຂົ້າໜຽວ ຈະກິນແກງໜໍ່ໄມ້ ອັນນັ້ນຄົວໃນ. ຝົນຕົກເປາະ ຝົນຕົກ ຝົນມາອີກແລ້ວ ຕົກມາເລີຍຈ້າ. ຍັງບໍ່ໄດ້ເຄຍຂະຫຍະຢູ່ ຂະຫຍະມື້ວານ ດຽວຈະຊິເຄຍໄປຖິ້ມນະຄະ ກຳລັງໜຶ້ງເຂົ້າ. 4,500 ບາດຈ້າພີ່ນ້ອງຈ້າ. ໂອ້ຍ ຂ້ອຍລະອຸກເດ້. ອັນນີ້ຂ້າງໃນ ມີແຕ່ຄ່າໃຊ້ຈ່າຍ ເຫັນບໍ່ ແອມັນມີບັນຫາ ໄຟມັນບໍ່ພໍ. 4,500 ບາດນະຈ້າ ໂພດໂພ. ເຄາະຂອດຈ່າຍບັດນີ້ ເງິນແຮ່ງບໍ່ມີພີ່ນ້ອງ ວ່າມັນຄ່າໃຊ້ຈ່າຍຫຼາຍ ຈ່າຍນັ້ນຈ່າຍນີ້ ເມື່ອຍເດ້. 4,500 ພຸ້ນນະ ເມື່ອວານນີ້ກໍຈ່າຍຄ່າຊ່າງໄປເບິດເລີຍ ມາຈ່າຍອີກ 4,500. ໂອ້ຍ ເມື່ອຍໃຈ ເມື່ອຍນຳຄ່າໃຊ້ຈ່າຍ. ລົດກັບແບັດເຕີຣີເພກໍຍັງບໍ່ໄດ້ປ່ຽນຢູ່ ຈົນບໍ່ໄດ້ໄປໃສ ເພາະວ່າມັນແບບຄ່າໃຊ້ຈ່າຍແລ້ວມັນລຸມໆເລົ້າເຮົານະພີ່ນ້ອງ ມັນມາບາດດຽວ. ແຕ່ວ່າຄົນເຮົານະ ຄັນບໍ່ດີ້ນຮົນ ບໍ່ອີ່ຫຼີອີ່ຫຼໍ ມັນກໍບໍ່ໄດ້. ຄືພັນລາວ່າແຫຼະ ຢາກໄດ້ຢາກມີ ຈົນເປັນໜີ້ກໍຍອມ ພຸ້ນແຫຼະ ຄົນເຮົານະ ຄວາມຝັນເນາະ ດີກວ່າບໍ່ມີ ເອົາເງິນໄປໃຊ້ຖິ້ມຊື່ໆ. ຢ່າງເງິນ 40,000 ເງິນ 44,000 ນີ້ 44,000 ນີ້ ຄັນເຮົາເອົາເກັບໄວ້ຕົວໃຊ້ເລ່ນໆນີ້ ແປັບດຽວກໍເບິດເດ້ພີ່ນ້ອງ ເພາະຄ່າໃຊ້ຈ່າຍເວລາຊື້ນັ້ນຊື້ນີ້ ຊື້ກິນກໍເຂົ້າຕະຫຼາດ 1,000 ໄດ້ໜ້ອຍດຽວ. ແຕ່ວ່າເງິນ 44,000 ຖ້າເຮົາເຮັດຜົນປະໂຫຍດ ຄືເຮັດເຮືອນນີ້ ເຄາະຂອດເຮັດໃສ່ຊະ ແນວກິນບໍ່ມີກໍຫາດີ້ນຮົນຫາແຖວນີ້ແຫຼະ. ມື້ນີ້ກໍແກງໜໍ່ໄມ້ ປາເຜົານີ້ແຫຼະກິນ ກໍຍັງນີ້ ໄດ້ຫຼັງຄາບັກງາມໆ ແລ້ວກໍຢູ່ນຳເຮົາຕະຫຼອດໄປ. ຢາກໄດ້ຕ້ອງເຮັດທີລະຢ່າງ ເຄາະຂອດເຮັດ ບໍ່ຕ້ອງໄປຄາດຫວັງວ່າເຮັດໃຫຍ່ບາດດຽວເລີຍໂລດພີ່ນ້ອງ ມັນຕ້ອງຕັ້ງໃຈເອົາທີລະຢ່າງ ທີລະຢ່າງ ຄັນຊັ້ນມັນກໍບໍ່ໄດ້. ແຕ່ພັນລາກໍຄືວ່າປະສົບຜົນສຳເລັດຫຼາຍ ກວ່າຈະໄດ້ສ່ຳນີ້ກໍຖືວ່າເມື່ອຍແຮງພີ່ນ້ອງ ເມື່ອຍແບບວ່າ ຄືຕົ້ນໝອກຕົ້ນໄມ້ນີ້ ເພື່ອຊິໄດ້ສ່ຳນີ້ກໍໃຊ້ແຮງໃຊ້ຫຍັງ ເມື່ອຍແຮງເພື່ອຊິໄດ້. ເຮົາຕ້ອງສູ້ ເພາະວ່າເຮົາມັກ ເຮົາຊອບ ແລ້ວເປັນຄວາມຝັນຂອງເຮົາ. ເອົາລະ ກໍຊິໄປແກງໜໍ່ໄມ້ຕໍ່ກ່ອນ ຝົນລົງແລ້ວ ເມື່ອຍນະ ເມື່ອຍນຳຄ່າໃຊ້ຈ່າຍ ນ້ຳຕາຕົກໃນ ຄ່າສ້ອມໄຟ. ບັດນີ້ບອກເພິ່ນໄວ້ແລ້ວ ບອກຊ່າງວ່າ ຄັນບັດນີ້ມີບັນຫານີ້ ເຈົ້າຈ່າຍເອງ ຕົກເຄຍຂ້ອຍ ແລ້ວວ່າເພິ່ນຊິມາປ່ຽນສາຍໃຫ້ ສາຍເຂົ້າມັນນ້ອຍ ຕ້ອງໃສ່ສາຍ. ຝົນຕົກ ຝົນຕົກແລ້ວຈ້າ ອາກາດດີມາກ. ຝົນຕົກ ອາກາດດີ ແຕ່ສະບາຍ ເຮົາມີບ່ອນຢູ່ແລ້ວຈ້າ ອາກາດດີແຮງ ແຕ່ກໍສະບາຍ ເພາະເຮົາມີທີ່ຢູ່ແລ້ວ. ນີ້ຈ້າ ບັນຍາກາດດີໆ ບັນຍາກາດທີ່ບ້ານນະຄະ ນີ້ຈ້າ ເປັນຍັງໄງບ້າງເອີຍ? ພື້ນກໍບໍ່ໄດ້ຖູດອກ ຫາກໍເກັບ ຫາກໍເຄຍແລ້ວ. ຝົນຕົກ ບັນຍາກາດດີໆ ກຳລັງຈະທຳແກງໜໍ່ໄມ້ກິນຈ້າ ພີ່ນ້ອງຈ້າ. ຊິໃຫ້ເບິ່ງບ້ານຂ້ອຍນີ້ຄ່ະ. ອັນນັ້ນກໍເປັນບ່ອນນັ່ງຫຼິ້ນ. ໂອ້ຍ ຫຼັງໃຫຍ່ແລ້ວລະ. ອັນນີ້ກໍເປັນສະໜອງປາຈ້າ. ຄົນຊິເໝົາປາ ເພິ່ນກໍຍັງບໍ່ໄດ້ໃຫ້ຄຳຕອບຢູ່ ອຸດສ່າດີໃຈ. ສາທຸ ເພິ່ນເໝົານຳແມ່ເນາະ. ຊ່ວງນີ້ແຮ່ງຄ່າໃຊ້ຈ່າຍຫຼາຍ. ເຮັດເຮືອນແລ້ວມື້ວານນີ້ ພີ່ນ້ອງເອີຍ ດີໃຈວ່າຊັ້ນ ດີໃຈແລ້ວ ຄວາມຝັນເປັນຈິງເນາະ. ເຄາະຂອດໃສ່ແຫຼະ ໄດ້ຈົກຫຼຽນກໍເອົາ ໄດ້ຈົກຫຼຽນໃສ່ ມີເງິນເຂົ້າກໍເອົາ ຂໍແຄ່ບ້ານແລ້ວ ເພາະວ່າການມີບ້ານເປັນສິດທິຊຸກຫົວນອນຂອງເຈົ້າຂອງ ເປັນຂອງເຈົ້າຂອງເອງນີ້ ມັນມີຄວາມສຸກອີ່ຫຼີພີ່ນ້ອງ. ຂ້ອຍບໍ່ໄດ້ ໄດ້ສຳຜັດ ມັນມີຄວາມສຸກອີ່ຫຼີເດ້ ສຳລັບຄົນທີ່ບໍ່ທັນໄດ້ມີບ້ານດອກ. ເປັນຫຍັງທີ່ມີບ້ານດອກ ທີ່ເອົານາງນັ່ງແຍງເບິດມື້ເຂົາເຮັດນະ ນາງດີໃຈແຮງ ມີຄວາມສຸກແຮງ. ເພາະວ່າກຳລັງຈະເປັນບ້ານສວນ ເປັນບ້ານສວນສົມບູນແບບ ນາງມີບ່ອນຢູ່ແລ້ວເດ້. ບັດນີ້ຝົນຕົກມາຊິນາງກໍບໍ່ແຄນະຄະ ສະອາດສະອ້ານ ເພາະວ່າພື້ນກໍເປັນພື້ນຫີນ. ແຕ່ນີ້ຫັ້ນນາງຊິລ້າງ ເພາະມື້ວານນີ້ຊ່າງຫາກະເມືອຫວ່າງຄ່ຳໆ ຍັງບໍ່ໄດ້ມີເວລາລ້າງ. ຕື່ນມາເລີຍເຮັດກິນແກງໜໍ່ໄມ້ກ່ອນ. ນີ້ຈ້າ ເປັນໄງຄັບບ້ານສວນ ເກັບຂອງກັນບໍ່ໄດ້ເບິດດອກ. ດູສະອາດສະອ້ານ ແລ້ວກໍດູຫຼັງໃຫຍ່ມາກ ເຫັນບໍ່? ເຮັດໃຫ້ທາງລົດເຂົ້າໂລ່ງໆ ໃສ່ເສົາ ສາມເສົາ ເສົາຕົວໜ້ານີ້ບໍ່ໃສ່. ມີ FC ເພິ່ນຖາມວ່າ ເທົ່າໃດ 44,000 ນີ້ລວມຄ່າຊ່າງໄໝ? ລວມໝົດທຸກຢ່າງຄ່ະ ຂອງຢູ່ນຳເຂົາເບິດ ທັງຊ່າງທັງຂອງ ຢ່າງເຮົາແຄ່ຈ່າຍເຂົາຊື່ນະ ເຂົາມາເຮັດລະຈ່າຍເຂົານະ ສ່ຳນັ້ນຈ້າ. ຄືລາຄາລວມໝົດແລ້ວ ໄດ້ໃຫຍ່ແຮງ ໄດ້ກວ້າງແຮງ ພີ່ນ້ອງ ພໍໃຈແຮງ ເສັດສົມບູນ ແລ້ວກໍມີຄວາມສຸກ. ຝົນຕົກມາກໍບໍ່ແຄລະຄ່ະ ເພາະວ່າມັນກໍຊິບໍ່ສາດຮອດໜ້າເຮືອນ ແຕ່ວ່າມຸມນີ້ມັນກໍມີຫຼັງຄາຕົວນີ້ຕັນເລີຍເດ້ ແຕ່ກ່ອນມັນຊິສາດເຂົ້າມາຈອດປະຕູ. ບັດນີ້ເຮົາກໍຊິສະດວກສະບາຍສະອາດຈ້າ. ເຫັນບໍ່ ຝົນມາ ນີ້ ໂອ້ຍ ວິວດີ ມີຄວາມ ຊິເວົ້າໃຫ້ຟັງບັດນີ້ເນາະ. ອັນນີ້ກໍຄືໃນເຮືອນ ເຫັນບໍ່ ມັນກໍດູໂລ່ງໆ ດູສະອາດ ດູແບບໂລ່ງໆ ດີບັດນີ້. ບັດນີ້ເຮົາກໍມີຄົວນອກ ມີຫຍັງ ຄົວນອກສະດວກສະບາຍ ສະດວກພີ່ນ້ອງ ສະດວກສະບາຍແຮງ ປຶ້ມໃຈແຮງ. ເຄາະຂອດໃສ່ກໍຕ້ອງປຶ້ມໃຈ. ຈ່າຍຄ່າຊ່າງໄປມື້ວານນີ້ ໄຟເຊືອກຕາຍບັດນີ້ພີ່ນ້ອງ ໄຟຕາຍ ຊິໄດ້ມາສ້ອມໄຟບັດນີ້. ໂອ້ ຂ້ອຍແຫຼະນ້ຳຕາຕົກ ມີແຕ່ຄ່າໃຊ້ຈ່າຍນີ້ແຫຼະ. ຄັນເຮົາເປັນເຮືອນເປັນຊານລະຄ່າໃຊ້ຈ່າຍມັນຫຼາຍພີ່ນ້ອງ. ດຽວອັນນັ້ນນີ້ເປັນ ແຕ່ວ່າມັນກໍຈຳເປັນຕ້ອງໄດ້ເຮັດເນາະ ຄືຊີ້ແຫຼະ. ໄຟມັນຕາຍຜາຍຄົວ ແລ້ວກໍມັນມີບັນຫາສອງຮອບລະໄຟນີ້. ເພາະວ່າຕອນເຂົ້າໄຟເຮົາກໍແບບວ່າ ຄວາມຮູ້ເຮົາກໍບໍ່ໄດ້ສູງເນາະ ເຮົາກໍບໍ່ໄດ້ຄ່ອຍມີໃຜເບິ່ງໃຫ້ເນາະ ເຮົາກໍຕົວຄົນດຽວຈັ່ງຊີ້ແຫຼະ. ອັນຕອນເຂົ້າໄຟນະ ພໍ່ຫຼ້າບອກເພິ່ນແລ້ວ ຄ່າເຂົ້າໄຟເນາະ ພໍ່ຫຼ້າບອກວ່າ ໄຟສະ ເຮືອນຂ້ອຍນັ້ນໃຊ້ແອໄດ໋ ຂ້ອຍເປັນຄົນທີ່ແບບວ່າຕ້ອງມີເຄື່ອງໃຊ້ໄຟຟ້າທຸກຢ່າງ ສາຍເຂົ້າຂ້ອຍ ເຈົ້າຕ້ອງໃສ່ສາຍມາດຕະຖານໄດ໋ ເພິ່ນວ່າ. ເພິ່ນວ່າແມ່ນ ເພິ່ນວ່າດີ ສາຍມາດຕະຖານ ໃສ່ເຂົ້າໃຫ້ສາຍມາດຕະຖານ ເພິ່ນວ່າ. ບໍ່ມີບັນຫາ ເຈົ້າໃສ່ ເພາະວ່າຕອນເຮັດນະ ເຮົາກໍບອກຢູ່ວ່າ ເຮົາເບິ່ງສາຍໄຟບໍ່ເປັນດອກພີ່ນ້ອງເອີຍ ເພາະເບິ່ງບໍ່ເປັນວ່າຕົວໃດສາຍມາດຕະຖານສາຍດີເນາະ ກໍເລີຍບອກເພິ່ນ. ບໍ່ໜ້າແຫຼະ ແອເຂົາຈັ່ງບໍ່ຄ່ອຍເຢັນ. ບັດນີ້ແຫຼະ ມີບັນຫາສອງເທື່ອແລ້ວ ເທື່ອກ່ອນນະກໍສ້ອມເບິດ 3,000 ເທື່ອນີ້ແຫຼະມີບັນຫາແລ້ວກໍມາໃຫ້ເຊັກອີກ ເພາະວ່າພໍ່ຫຼ້ານະເປັນຄົນທີ່ ເຮືອນພໍ່ຫຼ້າມັນຕ້ອງມີ ມັນມີທຸກຢ່າງຫັ້ນນະ ຊິເອົາຄ່າໄຟພໍ່ຫຼ້ານະແພງແຮງ ສຳລ້ານຄ່າພຸ້ນ ວ່າປ້ຳນ້ຳອີກ ປ້ຳຫົດຜັກ ປ້ຳສົ່ງນ້ຳເຂົ້າເຮືອນ ປ້ຳໄດນ້ຳຂຶ້ນມາ ແອສາມໂຕ ຕູ້ແຊ່ ຕູ້ເຢັນ ທີວີ ເຄື່ອງສຽງ ມີເບິດ. ບັດນີ້ແຫຼະ ສາຍໄຟທີ່ເຂົ້າມານະ ມັນບໍ່ໄດ້ມາດຕະຖານ ບັດນີ້ບໍ່ໄດ້ມາດຕະຖານແລ້ວ ເພິ່ນມາເບິ່ງໃຫ້ບັດນີ້ ວ່າຊິໄດ້ປ່ຽນສາຍໄຟເຂົ້າແລ້ວບັດນີ້ ຖ້າປ່ຽນສາຍໄຟເຂົ້າແລ້ວເຮັດກະດານວ່າເຊບຕີ້ມັນໄໝ້ ມັນນະ ໃສ່ເຊບຕີ້ໃໝ່. ບັນຍາກາດດີເດ້ພີ່ນ້ອງ ດອກແກ້ວກຳລັງບານ ກຳແພງຕົ້ນໄມ້ກໍກຳລັງໃຫຍ່ ດອກແກ້ວກຳລັງສົ່ງກິ່ນຫອມນະຄະ ກຳລັງຊິແກງໜໍ່ໄມ້ກິນຈ້າພີ່ນ້ອງຈ້າ. ດູຊິ ມາດູບ້ານທີ່ເສັດແລ້ວ. ໂອ້ຍ ດອກແກ້ວບານແລ້ວພີ່ນ້ອງ ດອກແກ້ວບານແລ້ວ ດອກແກ້ວບານແລ້ວ ງາມເດ້ເນາະ. ລໍຕົ້ນໄມ້ເຮົາໃຫຍ່ ເຮົາກໍຈະຢູ່ແບບອຸດົມສົມບູນ ມີທຸກຢ່າງ. ດຽວກໍຈະເປັນຟາມຕົ້ນ ອັນນີ້ພຸດຊາແລ້ວກະ ຕົງນີ້ມັນຈະເປັນຂ້າງ ກໍຈະໄດ້ວິວເນາະ. ດຽວຕົ້ນໝາກນີ້ກໍຈະໃຫຍ່ນະຄະ ດູຊິ ເຮົາຕັດມັນໃຫ້ມັນຂຽວ ມັນກໍສວຍດະເຊ ສວຍຄ່ະ ໜ້າຢູ່ຈ້າ ບ້ານສວນຂອງເຮົາ ເຮົາກໍຈະມີທີ່ເກັບຂອງ ວາງຂອງ ສະດວກສະບາຍ ແລ້ວກໍມີທີ່ນັ່ງກິນຂ້າວແບບສະດວກສະບາຍນະຈ້າ ນັ່ງກິນຂ້າວແບບນີ້ໄປເລີຍຈ້າ ເຮັດກິນແລ້ວມາກິນນີ້ ບໍ່ຕ້ອງເຂົ້າໄປໃຫ້ເປື້ອນເຮືອນໃນ ບໍ່ຕ້ອງໄປຫົກເຮືອນໃນນະຄະ ເປັນໂລ່ງໆ ບັນຍາກາດດີໆ ພີ່ນ້ອງ ໂລ່ງມາກເລີຍຈ້າ ໂລ່ງມາກເລີຍອະ ໂລ່ງບໍ່ພີ່ນ້ອງ ໄດ້ຍ່າງຊົມວິວລົດຜ່ານພ້ອມ. ຕໍ່ໄປເຮົາກໍຕ້ອງຕົ້ນໄມ້ຂຶ້ນສູງໃຫ້ມັນບັງ. ຈັ່ງໃດກໍຍັງເມື່ອຍນຳຄ່າໄຟ ຄ່າສ້ອມໄຟຢູ່ ຕ້ອງໄດ້ປ່ຽນສາຍຕັ້ງແຕ່ເລີ່ມເຂົ້າພຸ້ນ ປ່ຽນເປັນຈາກເບີ 16 ຕອນນີ້ເພິ່ນໃຊ້ແຕ່ເບີ 16 ຕ້ອງປ່ຽນເປັນເບີ 35 ໃຫຍ່ສຸດ. ວ່າຍັງມີໃຫຍ່ສຸດອີກບໍ່? ເຂົາເຈົ້າໃຫຍ່ ເຂົາຊິເອົາຄົບວົງຈອນໃຫຍ່ແຂງແຮງອີ່ຫຼີ ກໍເປັນໝື່ນກໍບໍ່ເອົາເດີ ເພິ່ນວ່າ ກໍໃຊ້ໄຟຟ້າເຮົາຫຼາຍ ບໍ່ຕ້ອງເອົາແບບທີ່ດີ ຢ່າໃຫ້ມີບັນຫາອີກເດີວ່າ ເພາະວ່າຕອນແລກເຂົ້າໄຟກໍບອກແລ້ວວ່າເຮືອນຂ້ອຍຕ້ອງຕິດແອ ຕ້ອງອີ່ຫຍັງນະ ເຈົ້າຕ້ອງໃສ່ສາຍໄຟໃຫຍ່ນະ ເພາະຂ້ອຍຕິດແອ ເຄື່ອງໃຊ້ໄຟຟ້າຂ້ອຍຫຼາຍ ມີແຕ່ເອີ່ນໍເນາະ ພໍແລ້ວວ່າຕົ້ມກັນໃສ່ສາຍໜ້ອຍ ໂຢ ເມື່ອຍໄດ໋ ບາງທີຄົນເຮົາ ເຮົາບໍ່ມີຜູ້ເບິ່ງຜູ້ຫຍັງໃຫ້ ບໍ່ມີ ມັນ ເຮົາກໍເບິ່ງບໍ່ເປັນ ນີ້ຄືເຮັດເຮືອນນີ້ແຫຼະ ບໍ່ມີຜູ້ເບິ່ງໃຫ້ ບາງທີມັນກໍເອົາປຽບເຮົາ ຄືເຮັດບໍ່ເບິດ ມັນຕ້ອງຊ່າງໃໝ່ມາເບິ່ງ ຊ່າງໃໝ່ທວງ ຈະ ໂອ້ ຕົງນີ້ກໍບໍ່ໃສ່ໃຫ້ ຕົງນີ້ກໍບໍ່ໃສ່ໃຫ້ ແລ້ວກໍຮູ້ວ່າ ເອີ ເຮັດບໍ່ລະອຽດ ນີ້ແຫຼະ ຄືເຮືອນພໍ່ຫຼ້າ ເຫັນບໍ່ ເຮັດ ໄອ້ຫວຽດເຮັດໃຫ້ນີ້ ເຂົາວ່າມັນຢາກເອົາປຽບແດ່ ແລ້ວເຂົາຫັ້ນເດ້ ກໍຄຸ້ມຢູ່ດອກ ແຕ່ນີ້ນະຄືໝູ່ເຮັດໃຫ້ເລີຍ ງາມ ເຮັດແບບມາດຕະຖານເລີຍ ບໍ່ອີ່ຫຍັງກໍໃສ່ ຜ້າເຊໂລກເຊລາກໍໃສ່ໃຫ້ເບິດ ລະອຽດເບິດ ໃສ່ຫຍັງເປັນຂອບເບິດ ເຂົາກໍເຮັດລະອຽດ ເກັບງານຂອບແຄບນະ ເຂົາກໍກັນໃຫ້ລະອຽດເບິດເລີຍ ບ່ອນກັນນ້ຳສາດ ມັນບໍ່ຄືຫວຽດແລ້ວ. ໃສ່ເບິ່ງຫວຽດເຮັດ ບັດເຮົາບໍ່ຮູ້ເນາະ ຄົນເຮົາບາງເທື່ອເຂົາເບິ່ງບໍ່ເປັນວ່າຕົງໃດມັນຕ້ອງໃສ່ອີ່ຫຍັງເຮືອນ ເພາະວ່າເຂົາເຮັດ ເຂົາຕ້ອງຕີຂອບ ແລ້ວນີ້ເຂົາຕີຂອບເຊລາຊີ້ ເຮົາບໍ່ຮູ້ຫັ້ນນະ ບາງທີນະ ມັນກໍເອົາປຽບ ຄືເຮືອນຄົວນີ້ ຫວຽດມັນເອົາປຽບ ເຮືອນຄົວເດີ ຫວຽດມັນເອົາປຽບ ມັນບໍ່ຕິດ ມັນບໍ່ຕີຂອບຕົວນີ້ໃຫ້ນະພີ່ນ້ອງ. ເຂົາກໍມາເວົ້ານີ້ ມັນບໍ່ຕີໃຫ້ເຈົ້າເດີນີ້ ຈັກມື້ຈັກແສນນ້ອງມາຕີໃຫ້ ມັນບໍ່ຕີໃຫ້ ຝົນມັນສາດເຂົ້າ ມັນແບບ ເຮົາກໍເບິ່ງບໍ່ເປັນເນາະ ເຮົາກໍໃສ່ເບິ່ງໄດ້ ເຮົາກໍພໍແຕ່ເບິ່ງສ່ຳນັ້ນເດ້ ຄັນພັດບໍ່ມັກຍາກ ຄັນເວລາເຮັດຫຍັງກໍບໍ່ຍາກ ຄອບຄົວຍາກນ້ອງຍາກໜຸ່ມ ກໍເປັນບົດຮຽນ ກໍເບິ່ງໄປເລື້ອຍໆແຫຼະພີ່ນ້ອງ. ອັນນີ້ເພິ່ນໄດ້ເຮັດໃຫ້ລະອຽດນີ້ ເຮັດແລ້ວເບິດເດລະ ກໍຄືວ່າສະອາດສະອ້າງຕາບັດນີ້ ກຳລັງເຜົາປາກິນ ສະອາດສະອ້າງຕາພີ່ນ້ອງເອີຍ ເຜົາປາກິນກ່ອນ ກິນແກງໜໍ່ໄມ້ກັບເຜົາປາເອົາ ແນວທີ່ເຮົາຊິບໍ່ໄດ້ຊື້ນີ້ ເພາະວ່າຕ້ອງປະຢັດ ມັນບັດມັນເປັນຫຍັງເປັນນັ້ນເປັນນີ້ມາແລ້ວມັນເມື່ອຍ ຊີ້ແຫຼະ ການເປັນເຮືອນເປັນຫຼັງມັນມີຫຼາຍຢ່າງທີ່ຕ້ອງໃຊ້ຈ່າຍ ຢ່າງເຮົາກໍຢູ່ຜູ້ດຽວຫາຜູ້ດຽວ ຢູ່ຜູ້ດຽວຫາຜູ້ດຽວຈັ່ງຊີ້ນະ ແຕ່ກໍຍັງດີ ຍັງມີ ເກີດຫຍັງຂຶ້ນກໍຍັງມີແມ່ຢູ່ເບື້ອງຫຼັງຢູ່ ຄອຍຊ່ວຍເຫຼືອ ກໍຍັງດີຢູ່ ແຕ່ມັນກໍ ເຮົາກໍຕ້ອງຮັບຜິດຊອບເຈົ້າຂອງໃຫ້ໄດ້ດີທີ່ສຸດນັ້ນແຫຼະ ເຄາະຂອດພີ່ນ້ອງເອີຍ ຫຍັງກໍໄດ້ ຍັງພໍເຕີມໆໄດ້ ເຮົາກໍເຕີມ ນີ້ແຫຼະບັນຍາກາດບ້ານຂ້ອຍ ນີ້ແຫຼະ ເຢັນໄດ໋ພີ່ນ້ອງ ເຢັນໆ ເພາະວ່າເຜີໆນີ້ ອັນນີ້ຢູ່ດິນລຸ່ມນີ້ເຢັນກວ່າຢູ່ອັນ ໂອ້ຍ ມີແຮງ ເຢັນກວ່າຢູ່ໜ້າເຮືອນອີກ ເພາະໜ້າເຮືອນມັນຊິ ອັນນີ້ມັນສູງ ມັນຊິ ຫຼັງຄາມັນຊິຕ່ຳເນາະ ເພາະວ່າອັນນີ້ມັນສູງ ບັດນີ້ຊ່ວງນີ້ ຊ່ວງກ່ອນທ່ຽງນີ້ກໍເຢັນແຮງ ເພາະວ່າ ໜຶ່ງ ຊ່ວງກ່ອນທ່ຽງນີ້ເຢັນ ເພາະວ່າ ໂອ້ຍ ໝາກຫຸ່ງຂ້ອຍເລີ່ມຊິສຸກແລ້ວ ເພາະວ່າແດດມັນມາທາງຝັ່ງເຮືອນແດ່ ໝາກຫຸ່ງ ຈັກໜ້ອຍກໍໄດ້ກິນສຸກແລ້ວນະຄະ. ໂອ້ ມື້ກ່ອນກໍຜ່າກິນຢູ່ສອງໜ່ວຍ ຜ່າກິນ ນີ້ຈ້ະ ເຢັນ ເພາະນີ້ຫຼັງຄາມັນສູງແຫຼະ ຊ່ວງນີ້ແດດມາທາງນີ້ມັນ ອັນນີ້ຊິບັງແດດເນາະ ບັດນີ້ມັນເຢັນ ບັດນີ້ນັ່ງຕອນນີ້ນະເຢັນໆ ຕອນບ່າຍກໍບໍ່ແນ່ໃຈວ່າແດດຊິສ່ອງຮອດໃສ ແຕ່ວ່າ ກໍໄດ້ນັ່ງຊົມວິວທາງນະຄະ. ໂອ້ຍ ຖ່າຍໄປຖ່າຍມາກໍເວລາຫຼາຍ ຝາກບັນຍາກາດໄວ້ສ່ຳນີ້ຊະດອກ. ຊິຖ່າຍແກງໜໍ່ໄມ້ກໍຈັກຈະມັນໄດ້ຕົ້ມຢູ່. ຝາກບັນຍາກາດໄວ້ສ່ຳນີ້ແຫຼະຈ້າພີ່ນ້ອງ. ຂອບຄຸນທຸກຄົນທີ່ຍັງຕິດຕາມນະຄະ. ດຽວກໍກິນເຂົ້າແລ້ວກໍຊິເກັບນີ້ຕໍ່ ແລ້ວກໍຊິເອົາຫີນໄປປູຂອບທີ່ຕົ້ນໄຊເກົາຫຼີ ເພາະໃຫ້ມັນສະອາດຫູສະອາດຕາ.